ମତେ ପଚାରବା। ଆଗୋ ପାନ ତ ପାନ ତ ପାନ ତ ପାନ ମାଇ, ବଙ୍ଗଲାଟି ପାନ, ମାଇ ଗୋ ବଙ୍ଗଲାଟି ପାନ। ପାନ ତ ପାନ ତ ପାନ ତ ମାଇ ଗୋ ବଙ୍ଗଲାଟି ପାନ, ମାଇ ଗୋ ବଙ୍ଗଲା ପାନ। ଆହା, ମା ବିଭା ଦିନେ ପୁଅ ଜନମ, ମାର୍ ବିଭା ଦିନେ ପୁଅ ଜନମ, ପୁଅ ଜନମ, ପୁଅ ଜନମ। ଏ କଥା ଦେବ ପ୍ରମାଣ, ଏ କଥା ଦେବ ବୁଝାଇ ପ୍ରମାଣ ଗୋ ମାଇ ଗଲା ରତନ। କାଣା କେ ପାନ ତ, ପାନ ତ, ପାନ ତ, ପାନ ତ, ବଙ୍ଗଳା ପାନ, କାଣା, କାଣା? ମାଇ ଗୋ, ପାନ ତ ପାନ, ବଙ୍ଗଳା ପାନ। ମାର୍ ବିଭା ଦିନେ ପୁତ୍ର ଜନମ। ତମକୁ ସରମ ଲାଗୁଛି? ସରମ ଲାଗବା। ପାନ ତ ପାନ, ବଙ୍ଗଳା ପାନ। ହଁ। ମାର୍ ବିହା ଦିନ ପରେ ପୁଅ ଜନମ। ଏ ପିଲା ହେଇଥିବା କଥା। ମା ବିହା ନାଇଁ ହେଲେ ପୁଅ ହେବା କେ? ଦେଖ। ହେ ପିଲା, ହେ କଥା, ଯାହା ପଚରା ଭଲ କଥାଟେ ପଚର। ମାଇ ଗୋ। ଆମେ ହେନ୍ତା ଗୋ, ଆମେ ପରେ, ସେଇ ପରେ କୃଷ୍ଣ ଆର୍ ମୁଇଁ କୁଷ୍ଟଂ। କେନ୍ ନାରୀ ବିହା ଦିନେ ପୁତ୍ର ଜନ୍ମ କରିଥିଲେ ଯେ ସେ କଥା କହ, ନାଇଁ କେ ସଖା? ଓ, ଯେହେତୁ ଆଜ୍ଞା ମାନେ ନାରୀ ଶିକ୍ଷା ପଚରେଛନ୍ ବୋଲି ନାରୀ ଶିକ୍ଷା ପଚରେଛନ୍ ବୋଲି କରି ପଚରଛୁଁ ଆମେ। ନେଲେ ଏନ୍ତିଟା ଗୋଟେ। ମାଇ ଗୋ, ପାନ ତ ପାନ ବଙ୍ଗଳା ପାନ, ମାର୍ ବିଭା ଦିନେ ପୁଅ ଜନମ, ଏଇ କଥା। କେନ୍ ମାର୍ ବିହା ଦିନେ ତାର ପିଲା ଜନମ ହେଇଛେ? କେନ୍ ଚାଲବ, ଏଇ କଥା ଶୁନି କରି ଯିବ। ହେ ଶୁଣ, ଶୁଣ, ଶୁଣ ଦେଇ ମନ କର ଶ୍ରବଣ। ଶୁଣ, ଶୁଣ, ଶୁଣ ଦେଇ ମନ। ଶୁଣ, ଶୁଣ, ଶୁଣ ଦେଇ ମନ କର ଶ୍ରବଣ। ଶୁଣ, ଶୁଣ, ଶୁଣ ଦେଇ ମନ। ତ୍ରେତୟା ଯୁଗରେ ମନ୍ଦର ଦରପୁଣ। ଗାଈ କ୍ଷୀର ଖାଇ ଦେଖ ନୀତି କାଟୁଥାନ୍ତି ଦିନ। ଏଥୁ ଅନ୍ତେ ଯାହା ହେଲା ଶୁଣ ହେ ସାଧୁ ଜନ। ଶୁଣ, ଶୁଣ, ଶୁଣ ଦେଇ ମନ। କାଣା ତୁମା? ଆମର ଆଶିଷ ସାହୁ ବାଳକର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକବାର। ହରି ବୋଲ। ବାବୁ ଗୋ। ମାଇ ଗୋ। ତ୍ରେତୟା ଯୁଗରେ ମନ୍ଦର ଏବଂ ଓଦର ଦୁଇ ଭାଇ ଋଷି ଜଣ। ଋଷି। ଓହୋ, ଥିଲେ। ଋଷି ମୁନି। ତାଙ୍କର ଆଉ ଗୋଟେ ଗାଈ ଗୋଠଟେ ଥିଲା। ଥିଲା। ହଁ, ହଁ। ତ ଗାଈ କ୍ଷୀର ଖାଇକରି ତାଙ୍କର ସବୁଦିନ ଦିନ ଯାଉଥାଏ। ଯାଉଥିଲା। ହଁ, ହଁ। ତ ଗାଈ ଯଦି ଯାହା ଘରେ ରଖିଛନ୍, ଏ କଥା ଧ୍ୟାନ ଦେବେ। ହଁ, ହଁ। ଗାଈ କ୍ଷୀର ଦୁହିଲା ସମୟରେ ଧର୍ମ ଦେବତାକେ ଗୋଟେ ବନ୍ଧା ଦିଆଯିବାର କଥା। ଦେବାର କଥା। ଧରତ୍ରୀ ମାତାକେ ଗୋଟେ ବନ୍ଧା ଦେବାର କଥା। ଦେବାର କଥା। ତାପରେ ଯାଇକରି ସେ ଗାଈ କ୍ଷୀର ଖାଏସନ୍। ଖାଏସନ୍। କିନ୍ତୁ ମନ୍ଦର ଏବଂ ଓଦର ଦୁଇ ଭାଇ ଧର୍ମ ଦେବତାକେ ନାଇଁ ମାନୁଥି, କି ଭଗବାନକୁ ମଧ୍ୟ ନାଇଁ ମାନୁଥି, କି ବସୁମତୀକି ବି ନାଇଁ ମାନୁଥି। ନାଇଁ ମାନୁଥି। ତ ସେଇ ସମୟରେ କ୍ରୋଧରେ ଜର ଜର ହେଇଗଲେ ଇନ୍ଦ୍ର ରାଜା ସ୍ୱର୍ଗପୁର। ହଁ, ହଁ। ସ୍ୱର୍ଗର ଅଧିପତି ହେଉଛନ୍ତି ଇନ୍ଦ୍ର। ଇନ୍ଦ୍ର। ଇନ୍ଦ୍ର ଏବଂ ଅନନ୍ତ ନାଗ କଥା ହେଲେ, ଇ ମନ୍ଦର ଏବଂ ଓଦର ଦୁଇ ଭାଇ ତ ଭଗବାନକୁ ମଧ୍ୟ ନାଇଁ ମାନବାର ବୋଇଲେ ଆଉ କାଣା ଚିନ୍ତା କଲେ? ଆଗ ତକ୍ଷକ ନାଗକୁ ଡାକି ବିଷ ମିଶା ତୁରିତେ। ମର୍ତ୍ତ୍ୟପୁରକୁ ଅଇଲା। କ୍ଷୀରରେ ବିଷ, କ୍ଷୀରରେ ମିଶାଇ ଦେଲା। ଏଥୁ ଅନ୍ତେ ଯାହା ହେଲା ଶୁଣ ହେ ସାଧୁଜନ, ଶୁଣ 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 ଦେଇ ମନ। ମାଇ ଗୋ। ସମୟରେ ଅନନ୍ତ ଏବଂ ଇନ୍ଦ୍ର କଥା ହେଲେ। ହଁ। ଆଉ ତକ୍ଷକ ନାଗକେ ଆଦେଶ ଦେଲେ। ହଁ, ହଁ। ମନ୍ଦର ଓଦରଙ୍କର କ୍ଷୀରରେ ଅତି ଶୀଘ୍ର ଯାଇକରି ବିଷ ମିଶାଅ। ହଁ, ହଁ। ଆଉ ତାଙ୍କର ଦୁଇ ଭାଇଙ୍କର ମୃତ୍ୟୁ ହେବା। ମୃତ୍ୟୁ ହେଇଯିବ। ତ ସେଇ ସମୟରେ ତକ୍ଷକ ନାଗ ଆସିକରି ମନ୍ଦର ଏବଂ ଓଦରଙ୍କ କ୍ଷୀରରେ ବିଷ ମିଶେଇ ଦେଲା। ବିଷ ମିଶେଇ ଦେଇଛି। କ୍ଷୀର ଖାଇଥିଲେ ଦୁଇ ଭାଇ ମରି ଯାଇଥିଲେ। ହଁ, ହଁ। ତ ସେଇ ଆଶ୍ରମରେ ଗୋଟେ ବେଙ୍ଗଟା କାହିଁ ଦିନ ଠାରୁ ରହୁଥିଲା। ହଁ, ହଁ। ତ ସେ ବେଙ୍ଗ ଦେଖିଲା ଯେ କ୍ଷୀରରେ ବିଷ ମିଶା ହେଇଛି। ମିଶା ହେଇଛି। ଯଦି ଇ କଥା ଯଦି ମୁଇଁ ଋଷି ମୁନିଙ୍କୁ ନାଇଁ କହିବି, ହଁ, ବୋଇଲେ ତ ସବୁଠାରୁ ବଡ଼ ପାପ ମତେ ଲାଗବା। ହଁ। ମୁଇଁ ତ କହି ନାଇଁ ପାରେ। ହଁ। ବୋଇଲେ ଆଉ ସେ ବେଙ୍ଗଟା କାଣା ହେଲା? କାଣା ହେଲା? ଗରମ କ୍ଷୀରରେ ଯାଇକରି ପଡ଼ି ଯାଇଛି। ପଡ଼ିଗଲି। ତ ସେଇ ସମୟରେ ସେ ବେଙ୍ଗର ମୃତ୍ୟୁ ହେଇଯାଇଛି। ମୃତ୍ୟୁ। ତାପରେ ଋଷି ମୁନି ମାନେ ଯେତେବେଳେ ତାଙ୍କୁ ଗାଧି ପାଧି କରି ଆସିଲେ କ୍ଷୀର ଖାଇବା ବୋଲିକରି, ହଁ, ଦେଖିଲେ ଯେ ସେ ବେଙ୍ଗର ମୃତ୍ୟୁ ହେଇଯାଇଛି କ୍ଷୀରରେ। ହେଇଯାଇଛି। ତ କ୍ରୋଧରେ ଜର ଜର ହେଇଗଲେ ଦୁଇ ଭାଇ। ହଁ, ହଁ। ଯଦି ଭଲ କାମର ଲାଗି ଯଦି ବେଙ୍ଗ ପଡ଼ିଛି ବୋଇଲେ ତ ସୁନ୍ଦର କନ୍ୟାଟେ ହେଇକି ଜନ୍ମ ହେବା। ହଁ, ହଁ। ଆଉ ଯଦି ଖରାପ କାମର ଲାଗି ଯଦି ଆମର କ୍ଷୀରରେ ବେଙ୍ଗ ପଡ଼ିଛି, ବୋଇଲେ ସାତ ଜନ୍ମ ପର୍ଯ୍ୟନ୍ତ ସେଇ ବେଙ୍ଗ ହେଇକରି ଜନ୍ମ ହେବା। ହଁ, ହଁ। ତ ଭଲ କାମର ଲାଗି ପଡ଼ିଥିଲା, ହଁ, ହଁ, ବୋଲିକରି ସୁନ୍ଦର କନ୍ୟାଟେ ହେଇ ଜନ୍ମ ହେଲା। ହଁ, ହଁ। ଆଗୋ କନ୍ୟାଟି ହେଲା ଜନମ, ବେଙ୍ଗବତୀ ଅଟେ ନାମ। ବାଲି ସଙ୍ଗେ ପ୍ରେମ ହେଲା, 9 ମାସ ଗର୍ଭ ହେଲା। ରାବଣ ଦେଖି କରେ ସେ ଆନ ହେ ସୁଜ୍ଞାଜନ, ଶୁଣ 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 ଦେଇ ମନ। ବାବୁ ଗୋ। ମାଇ ଗୋ। ତ ସେଇ ବେଙ୍ଗ ଭଲ କାମର ଲାଗି ପଡ଼ିଥିଲା ବୋଲି ଗୋଟେ ସୁନ୍ଦର କନ୍ୟା ହେଇକରି ଜନ୍ମ ହେଲା ଋଷିଙ୍କର ଅଭିଶାପରୁ। ଆଉ ତାଙ୍କର ନାମ ଥିଲା ବେଙ୍ଗବତୀ। ହଁ, ହଁ। କିଷ୍କିନ୍ଧାର ରାଜା ବାଲି ସଙ୍ଗେ ତାଙ୍କର ପ୍ରେମ ହେଲା। ପ୍ରେମ ଏବଂ ହେଲା। ବାଲିଙ୍କର ଔରସରୁ 9 ମାସ ଗର୍ଭବତୀ ହେଇଛି ବେଙ୍ଗବତୀ। ହଁ, ହଁ। ତ ସେଇ ସମୟରେ ବେଙ୍ଗବତୀର ରୂପ ଯୌବନକେ ଦେଖିକରି ଦିନେ ରାବଣ ସହି ନାଇଁ ପାଇଲା। ହଁ, ହଁ। ଆଉ ଆସିକରି ବେଙ୍ଗବତୀକେ ପ୍ରୀତି ଦାନ ମାଗିଥିଲା। ତ ବେଙ୍ଗବତୀ କହିଲା ଯେ ମୁଇଁ ତ ବାଲି ରାଜାଙ୍କୁ ଭଲ ପାଇସି, ଆଉ ତାଙ୍କର ଔରସରୁ ମୁଇଁ 9 ମାସ ଗର୍ଭବତୀ ମଧ୍ୟ ହେଇଛେ। ହେଇଛେ। ତ ମନ୍ଦର ଏବଂ ଓଦର ଦୁଇ ଭାଇ ବାଲିବୀର ଏବଂ ବେଙ୍ଗବତୀର ବିବାହଘରଟା ଫିକ୍ସ କରିଦେଲେ। ଫିକ୍ସ କରିଦେଲେ। ତ ଯେନ୍ ଦିନ ବାଲିବୀର ବରାତି ଆସବାର କଥା ବେଙ୍ଗବତୀ ଘରକେ, ସେଇ ଦିନ ରାବଣ କାଣା କଲା? କାଣା କଲା? ବାଲିଙ୍କର ଅବତାର ଧାରଣ କରିକରି, ବାଲି ବେଶ ଧରିକରି। ବାଲି ବେଶ ଧରିକରି ପହଲା ବାଲି ନେଇ ପହଞ୍ଚବାର ଆଗରୁ ବେଙ୍ଗବତୀ ପାସକେ ହାଜର ହେଇଯାଇଛି। ମୁଇଁ ବାଲିବୀର। ଆଉ ମୁଇଁ ହଉଛେ ରାବଣ, ହଁ। ନନୀ ହଉଛେ ବେଙ୍ଗବତୀ। ଏ ବେଙ୍ଗବତୀ, ଇଆଡ଼େ ଆସ। ତ ରାବଣ ବୋଲୁଛେ ବେଙ୍ଗବତୀକେ ମୁଇଁ ନେବି। ଏ, ମୁଇଁ ଆଗ ଭଲ ପାଇଛେ, ମୁଇଁ ନେବି। ମୁଇଁ ବି ବେଙ୍ଗବତୀକେ ଭଲ ପାଇସି, ମୁଇଁ ନେବି। ଏ, ମୁଇଁ ନେବି ତ। ମୁଇଁ ଓଦର। ନା, ମୋ ଝିଅକୁ ଚିର ନାହିଁ। ତ ଯେତେବେଲେ ରାବଣ ଏବଂ ବାଲିବୀର ବେଙ୍ଗବତୀକେ ଏନ୍ତା ଘିଚା ଟଣା କରୁଛନ୍, ବେଙ୍ଗବତୀ ତା ଦୁଇ ଫାଲ ହେଇକରି ଚିରି ହେଇଗଲେ। ଦୁଇ ଠୁସା ହେଇକରି ଚିରି ହେଇଗଲା। ହଁ, ଚିରି ଦେଖ। ତ ଯେନ୍ତା ଚିରି ହେଇଯାଇଛନ୍, ବେଙ୍ଗବତୀ 9 ମାସ ଗର୍ଭବତୀ ଥିଲେ, ବାଲିଙ୍କର ଔରସରୁ। ତାଙ୍କର ଗର୍ଭରେ ଯେନ୍ ଛୁଆ ଥିଲା, ଦୁଇ ଅଙ୍ଗରୁ ଜନ୍ମ ହେଲା ବୋଲିକରି ତାଙ୍କର ନାମ ହେଲା ଅଙ୍ଗଦ। ଅଙ୍ଗଦ। ହଁ, ତ ଗୁଟେ ଫାଲ ଯେତେବେଲେ ଚିରି ହେଇଯାଇଛନ୍, ବ୍ରହ୍ମାଙ୍କର ଆଶୀର୍ବାଦରୁ ଗୁଟେ ଫାଲରୁ ତାରା ଜନ୍ମ ହେଲେ। ତାରାକୁ ବାଲିବୀର ପାଟରାଣୀ କରିକି ରଖିଲେ। ଆଉ ଗୁଟେ ଫାଲରୁ ଜନ୍ମ ହେଲେ ଯେ ମନ୍ଦୋଦରୀ। ମନ୍ଦୋଦରୀକେ ରାବଣ ପାଟରାଣୀ କରି ରଖିଲେ। ପାନ ତ ପାନ, ବଙ୍ଗଲା ପାନ। ମାର ବିହା ଦିନ ପୁଅ ଜନମ। ବେଲେ ତାରା ଏବଂ ବାଲିର ବିହା ହେବାର ଥିଲା କି ନି ସେଦିନ? ହଁ, ହଁ। ତ ବିହା ବି ହେଲେ, ବିହା ହେଲା ଦିନ ପୁଅ ଜନ୍ମ ବେଲେ ଅଙ୍ଗଦ ଜନ୍ମ ହେଇଥିଲା ଦି ଅଙ୍ଗରେ। ଏନ୍ତା ଭାବରେ ରାମାୟଣର କଥା। ଏହିପରି ଜାଣ ଜନ ପୁରାଣର ଏ ବିଧାନ। ରାମା ରାମାୟଣ ରସ କଥା କର ହେ ତୁମ୍ଭେ ଶ୍ରବଣ। ଭୁଲ ଥିଲେ କ୍ଷମା କର ଜନ, ହେ ସାଧୁ ଜନ। ଶୁଣ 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 ଦେଇ ମନ। कथा सुनाते राम सकल गुण धाम की। हम कथा सुनाते राम सकल गुणगान की। ये रामायण है पुण्य कथा श्री राम की। ये रामायण है पुण्य कथा श्री राम की। ये रामायण है पुण्य कथा श्री राम की। राम सिया राम जय राम जय जय ରାମ। ଗୋ, ହଁ, ହଁ। ତ୍ରେତୟା ଯୁଗରେ ପିତୃ ସତ୍ୟ ପାଳବା ପାଇଁ, ଆଚ୍ଛା, 14 ବର୍ଷ ରାମଚନ୍ଦ୍ର ବନବାସ ଯାଇଥିଲେ। ଯାଇଥିଲେ। ତ ଦଶାନନ ରାବଣ ପଞ୍ଚବଟୀ ବନରୁ ସୀତାଙ୍କୁ ଯେତେବେଳେ ହରି ନେଇଥିଲେ, ହଁ, ଭଗବାନ ସୁଗ୍ରୀବ ସହିତ ମିତ୍ରତା କରି କରି, କରି କରି। ଯେତେବେଳେ ସୀତାଙ୍କୁ ଖୋଜି ଖୋଜି ଯାଇକରି ସପତ ସିନ୍ଧୁ ତଟରେ ପହଞ୍ଚି ଯାଇଛନ୍। ଆଚ୍ଛା। ତ ସେତୁ ବନ୍ଧ ଯେତେବେଳେ ବାନ୍ଧୁଛନ୍, ହଁ, ନଳ ଆଉ ନୀଳ ପଥରରେ ରାମ ରାମ ଲେଖି ଦଉଥିଲେ। ସେଇ ପଥରଟା ଯେତେବେଳେ ସମୁଦ୍ରରେ ଫିଙ୍ଗି ଦଉଥିଲେ, ହଁ, ସେ ପଥରଟା ନାଇଁ ବୁଡ଼ିକରି ଉପରେ ଭାସୁଥିଲା ଗୋ ମାଇ। ଏଟା ରାମ ସେତୁ ନିର୍ମାଣ ଚାଲିଛି। ହଏ, ହଏ। ହଁ। ତ ସେ ସମୟରେ ହନୁମାନ ବିଚାର କଲେ, କାଁ ବୋଲି? ଏଡ଼େ ଏଡ଼େ ପଥରରେ ଯଦି ସେତୁ ବନ୍ଧ ବାନ୍ଧମା, ବହୁତ ସମୟ ଲାଗବା। ବହୁତ ସମୟ ଲାଗବା। ଆଚ୍ଛା। ମୁଇଁ ଯାସି ବଡ଼ ପର୍ବତଟେ ଆନି ଯାସି ବୋଇଲି। ହଁ, ହଁ। ଆଗୋ ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ କର ଶ୍ରବଣ। ଦେଖି ହନୁମାନ ଦୁଃଖ ମନ ମାଇ ଗୋ କର ଶ୍ରବଣ। ମାଇ ଗୋ। ହଁ ବାବୁ। ପର୍ବତର ନାଁ ଥିଲା ଖୈନିକ ପର୍ବତ। ଖଣିକ ପର୍ବତ। ତ ଘୋର ଅରଣ୍ୟରେ ଯେତେବେଳେ ଖୈନିକ ପର୍ବତ ଥିଲା, ହଁ, ହନୁମାନ ସେତୁବନ୍ଧ ବାନ୍ଧବା ଲାଗି ସେଇ ପର୍ବତଟା ଆନି ଯାଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆନୁନ୍ ଆନୁନ୍ ଯେତେବେଳେ 10 ହାତ ଦୂରୁ ଦେଖିଦେଲେ, ହଁ, ତ ଦେଖିଦେଲେ ଯେ ସେତୁବନ୍ଧ ବାନ୍ଧବା ନିର୍ମାଣ କାର୍ଯ୍ୟଟା ସରି ଯାଇଛି। ଇଆଡ଼େ ହନୁମାନ ଗୁଲାମୁଲା ପର୍ବତକେ ବୋହି ଆନୁଛନ୍। ବୋହି ଆନୁଛନ୍। ସିଆଡ଼େ ରାମ ସେତୁର ନିର୍ମାଣ ସରି ଯାଇଛି। ନିର୍ମାଣ ସରିଗଲା। ତ ସେ ପର୍ବତକେ କାଣା କଲେ ହନୁମାନ? ପର୍ବତକୁ ହନୁମାନ ରାମଚନ୍ଦ୍ରଙ୍କର ପାଖେ ରଖିଦେଲେ। ଆଚ୍ଛା, ଆଚ୍ଛା। ଆଉ କରପତ୍ର ଯୋଡ଼ି କରି, ହେ ପ୍ରଭୁ ଶ୍ରୀ ରାମଚନ୍ଦ୍ର, ଚନ୍ଦ୍ର। ଏହି ପର୍ବତଟା ପ୍ରଭୁ ସେତୁବନ୍ଧ କାର୍ଯ୍ୟରେ ଆଣିଥିଲି ପ୍ରଭୁ। ତମର କାମରେ ଲାଗି। ତୁମର କାର୍ଯ୍ୟରେ ତ ଲାଗି ନାଇଁ ପାରଲା। ହଁ। ଏଇ ପର୍ବତଟା କାଁ କରମି ବୋଲିକରି ଯେତେବେଳେ ମନ ଦୁଃଖ କରୁଛନ୍, ଆଚ୍ଛା। ତ ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ? ତୁମେ ମନ ଦୁଃଖ ନାଇଁ କର ହନୁମାନ। ମାନ। ତ୍ରେତୟାରେ ଏହି ଖୈନିକ ପର୍ବତ ନାଇଁ ଲାଗଲା ଯେ ମୋର କାମ କାଁ ହେଲା। ହଁ। ଇଟା ଦ୍ୱାପର ଯୁଗରେ ମୋର କାର୍ଯ୍ୟରେ ଆସବା ବୋଇଲେ। ଆର୍ କାଣା କଲେ ସଖା? କାଣା କଲେ? ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ନାମ ହେବ ଗିରି ଗୋବର୍ଦ୍ଧନ ସଜନୀ ଗୋ କର ଶ୍ରବଣ। ବାମ କରେ ଟେକିଥିବେ କୃଷ୍ଣ ସଜନୀ ଗୋ କର ଶ୍ରବଣ। ରାଧା ମାଇ। ହଇ କି ବାପ ଧନ। ହନୁମାନର ମନ ଦୁଃଖକେ ଦେଖିଲା ରାମଚନ୍ଦ୍ର, କାଁ ବୋଇଲେ? କାଁ ବୋଇଲେ? ହେ ବୀର ହନୁମାନ, ମାନ। ଏହି ଖୈନିକ ପର୍ବତକୁ ନେଇକରି ବୃନ୍ଦାବନରେ ସ୍ଥାପନ କର। ଦ୍ୱାପର ଯୁଗରେ ତା ନାଁ ହେଇଯିବା ଗିରି ଗୋବର୍ଦ୍ଧନ। ଆଚ୍ଛା, ଆଚ୍ଛା। ଆଉ ଇନ୍ଦ୍ରଙ୍କର ସହିତ ମୁଇଁ ଯେତେବେଳେ ବିବାଦ କରମି, କରମି। ସେହି ସମୟରେ ଗିରି ଗୋବର୍ଦ୍ଧନ ଟେକିକରି ଗୋପବାସୀଙ୍କୁ ରକ୍ଷା କରମି ବୋଇଲେ। ଓହୋ, ବୋଇଲେ ତ୍ରେତୟା ଯୁଗର ଖଣ୍ଡିକ ପର୍ବତ ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ ହେଲା। ଆଉ ସେଇ ତ୍ରେତୟା ଯୁଗରେ କାର୍ଯ୍ୟ ନାଇଁ ଲାଗଲା ବୋଲିକରି ଦ୍ୱାପର ଯୁଗରେ ସେ କାର୍ଯ୍ୟଟା ଲାଗିଥିଲା। ହଁ, ହଁ। ତ ମାଇ ଗୋ, ହଁ, ହଁ। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ପୃଷ୍ଠା 454 ମାଇ ଗୋ କର ଶ୍ରବଣ। ରସାନନ୍ଦ କରିଛି ରଚନ ମାଇ ଗୋ କର ଶ୍ରବଣ। ମାଇ ଗୋ। ଏତେ ବଡ଼।